ሰላም ከም ኩሉ ግዜ ደጊመ ሰላም ክብል ይፈቱ ናይ ሎሚ ከም ሓሳብ ኣቕሪብያ ዘለኹ ከዓኒ ኣበየናይ ጥርናፈ ኣለኻ ወይ ድማ ኣበየናይ ውዳቤ ወይ ድማ ኣበየናይ ምንቅስቓስ ኣለኻ ዝብል ኮይኑ እዚ ሕቶ እዚ ከዓኒ ንዝኾነ ሰብ ማለት እዩ ንዝኾነ ብፍላይ ድማ አቢ ማስ ሜድያታት ወፂኦም ንሰባት ፖለቲካ ንምህር ኣለና ወይ ከምዚ ንግበር ወይ እዚ ንበል ዝብሉ ሰባት ንዝኾነ ሰብ ትምልከት ማለት እዩ እያ ተሕቶ ኣበየናይ ጥርናፈ ኣለኻ ዝብል ኮይኑ ሕጂ ንኣብነት ኣማኒኤል ዓለም ኣቕሪበ ኣለኹ ኣብዛ መደብ ሕጂ እንታይ እዩ ኣማኒኤል ዓለም ሕጂ ከምዚ ኩልና ንፈልጦ ብዙሓት ንፈልጦ ክንከውን ንኽእል ኢና በቲ ዝኸዶ ዘሎ ኩሉ ግዜ ብቲክቶክ ድዩ ብዩቱብ ድዩ ካልእ እውን ዝጥቀመሉ ህልዎ ኣብ ፖለቲካ ነጢፉ ዝሰርሕ ዘሎ እዩ ንዝንቆፉ ይነቅፍ ናቱ ከዓነ እዚ ቁኑዕ እዩ ዝብሎ ሓሳብ የቕርብን ይዛረብን እዩ ማለት እዩ ልክዕ ኣብ ኣማኒኤል ዓለም ቅድሚ ብሩህ መጻኢ ኣበየናይ ጥርናፈ ነይሩ ኣይፈልጦን መስራቲ ምንቅስቓስ ብሩህ መጻኢ ከም ዝኾነ ንሱን ብፆቱን ግን ይፈልጥ ማለት እዩ ሕጂ ኣብ ብሩህ መጻኢ ግን የሎን ኣብ ብሩህ መጻኢ ከምዚ የለውን ካብ ቃሉ ዝሰማዕክዎ ዘረባ ስለ ዘለዎ ማለት እዩ ሕጂ ኣብዚ ሕጂ ግዜ ግን ንኣብነት ኣማኒኤል ዓለም ኣበየናይ ጥርናፈ ኣበየናይ ምንቅስቓስ ኣሎ ኣነ ብባዕለይ ዝፈልጦ ነገር የለን ልክዕ ኣማኒኤል ዓለም ከዓ ከምዚ ንፈልጦ ኣብ ማስ ሚድያ ብዙሕ ዝዛረብ ዘሎ እዩ ምክንያቱ ናቱ ዝኣምነሉ ሓሳብ ይዛረብ እዩ ካብቲ ናቱ ፍልይ ዝበለ ሓሳብ ከዓነ ክዛረብ ንሰምዖ ኢና ማለት እዩ ስለዚ ሕጂ እታ ቀዳመይቲ ከም ሕቶ ንኣማኒኤል ዓለም ኣቕሪበያ ዘለኹ ወላ እውን ዝኾነ ሰብ ሓቲትዎ ኣማኒኤል ዓለም ከነፅራን ክምልሳን ኣለዎ ዝብሎ እንታይ እዩ እዛ ቁፅሪ ሓደ ማለት እዩ ሰብ ናበይ ክመፃካ ትፅውዖ ኣለኻ ትብል ጂ ኣማኒኤል ዓለም ብከምዝን ክንከይድ ኣለና እዚን ክንገብር ኣለና ኣነ ፖለቲካዊ ሓሳብ የዘልዕል ዘለኹ ወዘተ ይብል ኣሎ ማለት እዩ ሕጂ እዛ ቁፅሪ ሓደ ሰብ ናበይ ክመፃካ ትፅውዖ ኣለኻ ትብል ዘላ ሕጂ ኦኬ ፅቡቅ እቲ ኣማኒኤል ዓለም ዝኣምነሉ ዘሎ ሓሳብ ወይ ከም ኣመራፂ ዘቕርቦ ዘሎ እቶም ነቲ ሓሳብ ናቱ ዝቕበሉን እቶም ነቲ ናይ ኣማኒኤል ሓሳብ ዝኣምኑን ናበይናይ ጥርናፈ ናበይናይ ውዳቤ ናበይናይ ምንቅስቓስ ክመፁ ይደልዮም ኣሎ ኣማኒኤል ዓለም እዚኣ እታ ሕቶ ሕጂ ምክንያቱ ሓደ ኣማራፂታት እናቕረበ ዝዛረብ ንሕር ኮይኑ ሓደ ፖለቲከኛ ዝብል እንድሕር ኮይኑ ወይ ፖለቲካዊ ሓሳብ እንድሕር ቀፃሊ ከም መደብ ዘልዕል እንድሕር ኮይኑ ልክዕ ንሱ ዝኣምነሉ ጥርናፈን ውዳበን ምንቅስቓስን ክህልዎ ክኽእል ኣለዎ ማለት እዩ ምክንያቱ ኣብ ማስ ሚድያ ተዛሪብካ እኹል ኣይኮነን ማለት እዩ ምክንያቱ ኣብ ማስ ሚድያ ክትዛረብ ከለኻ ንስኻ ሓሳብ ክትሸይጥ ኢኻ ትዛረብ
ነቲ ዝሸጥካዮ ሓሳብ ሰባት ክርዕምዎ እንድሕር ክኢሎም ክቕበልዎ እንድሕር ክኢሎም ብድሕሪኡ ኣበይ ኢኻ ትጥርንፎም ማለት እዩ ኣበይ ኢኻ ትውድቦም ምክንያቱ ክትዛረብ ከለኻ ኩሉ ግዜ ተጠርኒፍካ ሓደ ትበፅሖ ነገር ክህልወካ ክእል ኣለዎ ሓደ ትበፅሖ ነገር ኣቐሚጥካ ኢኻ ሽዑ እቲ ንስኻ ቁኑዕ ትብሎ ሓሳብ ናብ ሰባት ሓሳብካ ሸጥካ ሰባት ውዲብካን ኣኪብካን ኣብ ሓደ ጥርናፈ ምስተኣከብካ ኢኻ ሽዑ ነቲ ተኣምነሉ ስራሕ ብእኩብ ወይ ብምንቅስቃስ ወይ ብውድብ ወይ ድማ ብውዳበ ብዝተፈላለየ ሓደ እኩብ ሓይሊ ፈጢርካ ኢኻ ትኸዶ ማለት እዩ እጂ ኣማኒኤል ዓለም ይዛረብ ኣሎ ልክዕ ኣብ ምንቅስቃስ ብሩህ መጻኢ እውን ከምዚ የሎ ከዓኒ ይገልጽ ኣሎ ማለት ካልእ ምንቅስቃስ ካልእ ውዳበ ካልእ ጥርናፈ ከዓኒ ክሳብ ሕጂ ኣነ ኣይፈልጠሉን ወይ ድማ ብቃሉ ኣብ ከምዚ ጥርናፈ ኢና ክንጥርነፍ ኣብ ከምዚ ውዳበ ኢና ክንውደብ ኢሉ ኣይዛረብኒ ሕጂ ዝኾነ ጥርናፈን ውዳበን ምንቅስቃስን እንተዘይብሉ ዝኾነ ሰብ ማለት እዩ እዚ ሓሳብ እዚ እዩ ዘዋፃና ከምዚ ዓይነት ርድኢት ክህልወና ክእል ኣለዎ ከምዚ ዓይነት ፖለቲካ ክንማዕብል ወይ ድማ ክንክተል ኣለና ኢልካ እንድሕሪ ንህዝቢ ትጉስጉስ እንድሕር ኮንካ ነቲ ሓሳብካ ዝተቐበለ ሰብ ኣበየናይ ውዳበኻ ክትጥርንፎ ትደሊ ዘለኻ ኣበየናይ ምንቅስቃስካ ክትጥርንፎ ትደሊ ዘለኻ ኣበየናይ ማዕበልካ ክትጥርንፎ ትደሊ ዘለኻ ኣበየናይ ውዳበ ኢኻ ክትጥርንፎ ትደሊ ዘለኻ እዚ ክፍለጥ ዘለዎ ምክንያቱ ወፂኻ ትዛረብ ጥራይ እንድሕር ኮንካ ትርጉም የብሉን ማለት እዩ ትርጉም የብሉን እጂ ዝኾነ ሰብ ኣነ ፖለቲካ ክምህረኩም እየ ኣብ ደንበ ፍትሒ ኤርትራውያን ዝጠቕመና ውዳበ ዝጠቕመና ጥርናፈ ዝጠቕመና ዝኾነ ነገር ከርባሓና ዝኽእል እዚ እዩ ኢልካ እንድሕሪ ኣማራፂታት ናብ ህዝቢ ተቐርብ ኣሊኻ ኮንካ ምስታ ተኣምነላ ሓሳብ ከዓን ጥርናፈን ውዳበን ወይ ምንቅስቃስን ወይ ውዱብን ክትህልወካ ክትክእል ኣለዋ ጥርናፈን ውዳበን እንተዘይብልካ ግን እቲ ትጉስጉሶ ዘለኻ ሰብ ኣበይ ኢኻ ክትውድቦ ትደሊ ዘለኻ ሕጂ ከም ኣማኒኤል ዓለምን እዚ ጉዳይ እዚ እንድሕር ኣነፂርኩም ክሰርሕሉ እንድሕር ዘይክኢልኩም እቲ ትዛረብዎ ወላ ሓንቲ ትርጉም የብሉን ማለት እዩ ትርጉም የብሉን ሓደ ሰብ ወይ ድማ ናብ ህዝቢ ሓሳብ ከተቐርብ ከለኻ ኦኬ ሓሳብካ ተቐቢልናዮ ፅቡቅ ትኽክል ኣለኻ ግን ኣበየናይ ጥርናፈ ኣበየናይ ውዳበ ኢና ክንእከብ ዘለና ኢሎምኻ ኣብዛ ውዳበ እዚኣ ኣብዛ ጥርናፈ እዚኣ ክትብል እንተዘይክኢልካ እቲ ንስኻ ትዛረቦ ዘለኻ ድራማ እዩ እጂ ንኣብነት ኣማኒኤል ዓለም ነዘን ኣብ ደንበ ፍትሒ ዘሎ ጥርናፈታት ውዳቤታት ዝኾነ ስም ጠቒሱ እዛ ጥርናፈ እዚኣን እዛ ውዳበ እዚኣን ትኽክለኛ እያ ወይ ቅንዕቲ እያ ወይ ዝሓሸት እያ ክበል ኣነ ኣይሰማዕክዎን ስለዚ እዚ መሕለፊ ግዜ ኮይኑ ይስማዓኒ ንዓይ ሕጂ መሕለፊ ግዜ ኮይኑ ይስማዓኒ ማለት እዩ ንምንታይ ዕላማ እዩ ማለት እዩ ንምንታይ ማለት ንህዝቢ ሓሳብ ክትሸጠሉ ከለኻ ፖለቲካ ክምህረካ እየ ክትብሎ ከለኻ ወይ ድማ ነዚ ደንበ ፍትሒ ዘስተኻኽል ሓሳብ ኣለኒ ኢልካ ድሕር ትቐርብ ኮንካ ወይ ነተን ዘለዋ ጥርናፈታት ንገሊአን ክትድግፈን ክትክእል ኣለካ ንኩለን ትቃወመን ንኩለን ዘይተቐበለን ድሕር ኮንካ ከዓኒ ንስኻ
يحيش زبلكايو منقسقاسن ወይ ውዳብን ጥርናፈን እዚ እዩ ክትብል ክእል ኣለካ ማለት እዩ እዚ ክትብል ኣማራጺታት ዝኾነ ጥርናፈ ከተቕርብ ተዘይክኢልካ ኣብተን ዘለዋ ጥርናፈታትን ውዳቤታትን ንገሊአን ተቐቢልካየን ምስአን ክሰርሕ እንተዘይክኢልካ እቶም ዝወደብካዮም ሰባት ናብቲ ዝሓሸ ጥርናፈን ውዳበን ከተቕርቦም እንተዘይክኢልካ እቲ ትዛረቦ ዘለኻሲ መወዳእትኡ እንታይ እዩ መጠርነፊኡስ እንታይ እዩ ኣማኒኤል ዓለም ሕጂ ካልኦቱ ብዙሓት ኣለዉ ወወፂኦም ዝዛረቡ ማለት እዚ ቁኑዕ ከምዚ ክንገብር ኣለና ይብሉ ግን ኦኬ ሞ ራይት ዝበልካዮ ተቐቢልናዮ ኣበየናይ ጥርናፈ ኢና ክንውዳብ ግዜናን ገንዘብናን ኣወፊና ነቲ ፍትሕን ለውጥን ሓደ ውፅኢታዊ ክንሰርሕ እንድሕር ኮይንናሲ ኣበየናይ ጥርናፈ ኢኻ ትፅዋዓና ዘለኻ እሞ ክንመፅእ ኢልካዮ ናብዚ ጥርናፈ እዚ ንዓ ናብዚ ውዳበ እዚ ንዓ ክብለካ እንተዘይክኢሉ ሰብ ኩሉ እቲ ዝዛረቦ ዘሎ ድራማ እዩ መሕለፊ ግዜ እዩ ኢልካ ኢኻ ክትሓልፎ ትኽእል ማለት እዩ ሕጂ እዛ መልእኽቲ እዚኣ ናብ ኣማኒኤል ዓለም ጥራሕ ኣይኮንኩን ኣነ ሕጂ ዘቕርባ ዘለኹ ካልኦቱን ብዙሓት ስለ ዘለዉ ማለት እዩ ብዙሓት ኣለዉ ወወፂኦም ይዛረቡ ግን ኣበየናይ ጥርናፈ ኣይኮነን ነቲ ሓሳቦም ዝተቐበለ ሰብ ሓደ ናይ ሓባር ውዳበን ጥርናፈን ከዳልውሉ ንባዕሎም እውን ኣብ ዝኾነ ጥርናፈን ውዳበን ዘየለዉ ሰባት ወወፂኦም ዝዛረቡ ማለት እዩ ሕጂ እቲ ነገር ከምዚ ዓይነታት ሓሳስባ ክእረም ኣለዎ በቃ ክእረም ክእል ኣለዎ ስኻ ተኣምነሉ ውዳበን ጥርናፈን ሒዝካ ሽዑ ሓሳብ ድዩ ናብ ህዝቢ ክትሸይጥ ደሊኻ ዘለኻ ፖለቲካ ድኻ ክትምህር ደሊኻ ዘለኻ እቲ ቁኑዕ ዝበልካዮ ሓሳብ ናብ ሰብ ናብ ህዝቢ ምስ ኣብፅሕካዮ እቲ ናይ ውዳበን ምንቅስቓስን ጥርናፈን ዝበሃል ከዓኒ ወይ ኣዳሊኻ ኣለዎ ክትቀርብ ትክእል ኣለካ ወይ ድማ ናብተን ዝደለያ ዝሓሻ ትብለን ኣብኡ ንተኣከብ ናበልካ ከዓኒ ነቲ ጥርናፈ ዲ ነቲ ምንቅስቓስ ዲ ገለ ከዓኒ ከተፋልጦ ከተላልዮ ኣለካ ኢለ እየ ዝኣምን ኣነ ዝኾነ ሰብ ማለት እዩ ቁፅሪ 2 ከም ኣብዚ ሕጂ ብኣማኒኤል ዓለም ዝጥቀመሉ ገለ ከም ዝተዓዘብክዎ ነዞም ግንባር ፕላንሲ ዝብሉ በቲ ሓደ ዝመረፆም ሰብ የሎን ወዘተ ኢልካ ብዙሕ ነገር እናተዛረብካ በቲ ሓደ ከዓኒ መራሕቲ ግንባር ኢልካ ኣተዓባቢኻ ከዓኒ ትፅውዖምን ኣስማቶም ትውርቆሎምን ተፀባበቆሎምን እቲ ነገር እዚ እውን ዝረኣይኒ ነገር ኣሎ ንዓይ ሕጂ እቲ ነገር ከምኡ ስለ ዝኾነ እየ ከዓኒ ትድግፎም ድኻ ዘለኻ ትቃለሶም መራሕቲ ግንባር ትብሎም ከ ትድግፎም ዲኻ ዘለኻ ትቃለሶም ዝብላ ዘለዎ ከዓኒ በቃ ኣነ ዝኣምነሉ ልከይ ምክንያቱ እዚኦም በባዕሎም ዝመፂኦም ዝመረፆም ምንቅስቓስ የብሎምን ዝመረፆም ህዝቢ የብሎምን ኢልካ በቲ ሓደ እናተቃለስካዮም ከለኻ በቲ ሓደ ከዓኒ መራሕቲ ግንባር ኢልካ ተተዓባብዮም ኣስማቶም ተድምቆሎም ማለት እዩ ተድምቆሎም እንጂ በቲ ሓደ
عنوت ገይሮም ኣብዚ ምንቅሳ ኣብዚ ደለይቲ ፍትሒ ወይ ድማ ብፍሉይ ኣብዚ በርጌርና ሓመዱ ኢልካ እንዳተቃወምካዮም በቲ ሓደ ከዓነይ መራሕቲ ግንባር ኢልካ ተተዓባብዮም ድሕር ኮንካ ትድጎፎም ዳኻ ዘለካ ትቃለሶም ተብለና ዘለካ እዚኣ ሓዲኡኻ ትሕዝ ዘለካ መራሕቲ ግንባር ኢልካ እንድሕሪ ማዕረ ክንድኡ ተተዓባብዮም ድሕር ኮንካ በቃ ትድግፎም ጥራሓ ዘለካ ትቃለሶም ድሕር ኮንካ ግን መን ይመሪፅዎም ነዞም ሰባት እዚኦም ካብትን በትን ከይዶም ንደንበ ፍትሒ ዝውትኑ ዘለዉ ሲ ወይ ከምኡ ዝመረፆም ኣካል ዘየሎሲ ኢልካ እናተቃለስካዮም እናተቃወምካዮም ነቲ ኣካይድኦም በቲ ሓደ ከዓ ተጠዊኻ መራሕቲ ግንባር ኢልካ ኣተዓባቢኻ እንድሕር ክትገልፆም ትፍትን ኮንካ ኣብዚ ዝተሓዋወሰ ነገር ኣሎ ክብል ስለ ዝደለኹ እየ ምክንያቱ ንሓደ ጉጉይ ነገር ንሕር ኮይኑ በቃ ጉጉይ ስለ ዝኾነ ክትዕንዎ ጥራሕ እዩ ዘለካ ክትዕንዎ እዩ ዘለካ ኣስማቱ ክትውርቕ ከተተዓባብዮ ከተፀባበቆ ዘይኮንካ ዘለካ በቃ ብብዙሕ ነገር ብምድንጋር ዝመፀ ኢልካ ተኣምንሉ እንድሕር ኮንካ መራሕትን ገለን እንዳበልካ ዘይኮንካ ተተዓባብዮም ዘለካ ከተዕንዎም ጥራሕ እዩ ዘለካ በቃ ነቲ ቃወመ ነገር ሙሉእ ብሙሉእ ካ ትቃወሞ ዘለካ ንትድግፎ ነገርካ ሙሉእ ብሙሉእ ትድግፎ ማለት ክመዓራርይ ኣለዎ ካብ ግዜ ናብ ግዜ ትብሎ ከዓኒ እቲ ኣሉታን ኣውንታን ገሊፅካ ንቐፃሊ ክልቲኡ ተቐርብ ማለት እዩ እምበር ኣማኒኤል ዓለምሲ ካብቲ መዓልታዊ ከም መደብ ወይ ከም ኣጀንዳ ዝሕዞ ነዞም ግንባር ፕላንሲ ዝብሉ ንዕኦም ኣይሕልፈኩም እኒ ክብትነኩም ካርኤኩም ክብሎም ይጸንሕ በቲ ሓደኻ መራሕቲ ግንባር ኢሉ ከዓ እንድሕሪ ሰርሕ ዝፍትን ድሕሪ ኮይኑ ኣንፃ ማለት እንታይ ማለት እዩ ሓንቲ በቃ ነቲ ቃውሞ ብብዙሕ ነገር ካ ቃለሶ ዘለካ ማለት እዩ በቃ ከዓኑ ኣለዎ ዝበልካዮ ብኩሉ ነገር ካ ትዕንዎ ዘለካ ብቃላትካ ትዕንዎ ትክእል ኣለካ እንጂ ካብ መራሕቲ ግንባር ትብሎም እዞም በተንቲ ደለይቲ ፍትሒ ኢልካ ትፅውዖም ወዘተ ወዘተ ተመሳሳሊ ልክዕ ከምቲ ኣማፃፅኦም ንዕኡ ኣብ ቅድሚት ኣሚትካ በቃ ዝዓንውሉ ሰብ ብግቡእ ፈልጦም ከም ዘለዎ ሓደ ክሰርሕ ዘለካ እምበር ክሳብ መራሕቲ ናበልካ ኣተዓባቢኻ እናገለፅካ እዚ ቃልሲ ይኮነን በቃ ቃልሲ ይኮነን ምፍልላይ ንሕር ኮይና ምፍልላይ ሓቢርካ ብሓደ ምስራሕ ንሕር ኮይና ብሓደ ምስራሕ በቃ ፀላኢኻ ወይ ኣንጻርካ ወገን ዘሎ ንሕር ኮይኑ ልክዕ በቲ ዘፈላለየካ ነገራት ሙሉእ ብሙሉእ ካ ክትገጥሞ ዘለካ ማለት እዩ ሕጂ ኣብዛ ቁፅሪ 2
انتاي نمباليتي قندي من مريصوم مرحتي الكا تصوع من مريصوم مرحتي الكا تصوع من مريصكم ابيناي طرنافي ابيناي اخيبا سخم حقاويان ايكونكم الكان دحري تنقفهم تقالوسهم تقامم تليخا مرحتي إلكا أسمات التعبابيخا تصوعهم يبلكان أي قبعكم نيم صنكت مرحو أي قبعكم نيم ندحري تبلون كونكا زمرصكم أكال سلازيلو سقوم مرحتي كتمرحو أي قبعكم نيم دحري تبلون كونكا مرحتي إلكا تصوعهم يبلكان أمصاصوم مرحت قبلهم زخل نحرو الليو بطرنافس تمرص ديوم بمنقصاص تمرص ديوم وزت قمطات نحرو خوينو حسابهم تقبلوا اي تقبلوا مرحت إلكا تصوع قايم قدنت مالتي زم سبات يم ግን ተጻዋዊዕም ከምዛ ዓይነታ ዝኸዱ ዘለዉ ሰባት እዮም ኢልካ እንዳነቐፍካዮም ከለኻ በቲ ሓደኻ ተጠዊኻ ኣስማታት ተዓባቢኻ መራሕቲ ኢልካ ትፅውዖም ድሕሪ ኮንካ በቃ እዚ ኣልሓንቲ ትርጉም የብሉን ማለት እዩ ትርጉም የብሉን በቃ ትርጉም የብሉን ሓደ ጥፋተኛ እዩ ዝበልካዮ ሰብ ሓደ ኣመጻጽኡ ቁኑዕ ኣይኮነን ጌጋ እዩ ዝበልካዮ ሰብ በቃ መራሒዲ ወላ ሓደዲ ኢልካ ኣስማት ከተተዓባብየሉስ የብልካን ትሕቶ ወይ ትዘረባ ትቀንዲ ነገር ማለት እዩ ስለዚ ታ ቀንዲ ግን ከኣኒ زاوصل حدا زلا سبنا بيك مساكا تصوع علخا تبل أماني العالم وي كم أماني العالم أبزخونة طرنافن ودابن زي اللهم السبات أبزخونة ودابن طرنافن منقصاصن زي اللهم السبات ووصيهم እዚ እዩ ዘዋጻና ተብሉ ሰባት ትነቕፉ ፖለቲካ ክንምህረካ ኢና ትብሉ ኣበይ ናይ ጥርናፈ ኣለኻ ትብል ሕቶ ቀሪባትኩም ክትምልስዋ እንድሕር ዘይትኽእሉ ኮንኩም እቲ ትብልዎ ትዛረቦን ዘለኹም ድራማ እዩ ኣማኒኤል ዓለም ሕጂ ዝኾነ ጥርናፍን ምንቅስቃስን ውዳብን እንተ ዘይብሉ ወላ እዞም ዚ ቋሞም ዘለዉ ግንባር ፕላንሲ ዝበሃሉ ራይ ኣማኒኤል ሕና ንኾዶ ዘለና ጌጋ ትብለና እንተሊኻ ኦኬ ናብቲ ንስኻን ቁኒዒ ትብለና ዘለኻ ጥርናፍን ውዳብን ክንመጻካ ወይ ክንጥርናፍ እንታይ እዩ ኣበይናይ ኢሎም ሓቲቶም እውን ኩምልሰሎም ድሕር ዘይክኢሉ كنقفهم يبلكان مالتي أبزي أنعو أبزا طرناف زي زحشت زا وداب زي زحشت إلكان السب كتزارب انت زي تخيل كونكا سبات كتنقفون يبلكان سبات كمهري بوليتيكا همزة قبري ونكتبل يبلكان هجي بزحات سبات له أنا نخلهم كم زبيلها أرب زي كإلي بقى أنا أبنه أماني العالم معرفة زلهم عليتي جزءنا سبسي أنا بوليتيكا مهركاي أنا زحش حساب يقرب الكالوخو الكامشة نوجهون كتزارب توعل تحضر نحرقنك ما أبزخوني طرنافن ودابن زي اللخا
أبزخون منقسقاس زي اللخا تتزاربون تمهرون زلخا سب نابيك مسأكا يلكا نعابزن طرنف أبزا منقسقاس زي أبزا وداب زي أبزا ودب زيئة وزتو كتوبلو انت زي تخيل كونكاسي مزرابكا دراما إيو بقى دراما إيو زعبا بوليتيكان منقسقاسن فتحن لوطن كتنقف كتبل كتقلالك كلخا قداميتي نابينيتي منقسقاس وي نابيتي ودابي نابيناي طرنافي سبك مص سلز دلخايو خاتزارب زلخ زيا نزخون السبت ملكتها مبر ووصي خم زراب تاي ترغم الله صح حدن حزبي مهاري ايو إلكا حساب حيس كان حري ووصي خاتزارب نحر خونكا سمعتي حسابك تقبلنا يو منا بيناي طرنافا خاتصوعنا زلخا إلهم حتيتو مخا نابزو ودا بزي نابز طرنافا زي نابز منقسقاس زي كتبلهم تزيكي إلكا تفشل لك مالتي توارد خبتحرو توارد حجي إذا ما بزخون منقسقاس طرنافا ودابن زي لهم سبات ቅድሚ ውዳበ ምግባርኩም ቅድሚ ጥርናፈ ምግባርኩም ቅድሚ ምንቅስቃስ ምግባርኩም ክትዛረቡ የብልኩምን ክትነቅፉ የብልኩምን ወላ ቶም ትነቅፎም ዘለኹም ሰባት ኦኬ ኣኸያይዳና ኣይተቐበልካዮን ሓሳብና ኣይተቐበልካዮም ትእርመና ድሓ ዘለኻ هراي سمعناك نابين تطرنا فاخت صوعنا زلخا نابينيت منقساس خت صوعنا زلخا نابينيت وداب خت صوعنا زلخا يلوم حاتيتهم خا نابزي انا نابزا طرنا فزي انا نابزا وداب زي انا عيل كان سب كتزارب وي كتملس انت زيكي إلكا فشلتي وردتي ون فورناتين خا سلكاوا مشات نغون تزارب زلها مالتي زخونه كايتو ودبا خايت طرنفه زخونه سب كدمع ايكلني وصيخا تزارب كلخا قنع حساب سب كحز قنع حساب حزبو سب كطرنف ودب كب خات تزارب مالتي جي بقى ندحري سب نفتحن لوطن تكبراو الصراحة ندحر زدلو خوينو ووصيخا مزراب ايكوننتي اقداسي راي وصيخا تزاربكا كنا حساب حيسكا قربكا ابيت طرنفكا لخا نبعلخا ودابن طرنافن زيبلكا حسابكا سبات تقبيلومو اب حدا ودابن طرنافن كتوكوم تزيكي إلكا تاي مالتي تو وصيخا مزراب نمنتاي علامة مالت نمايس كوصيخا كتزارب عنقرر كتبل كلخاسي بقى علامة خلوكا خلالو تارجت خلوكا خلالو كتزارب كلها كون عن تأكب هاتولو زلخا نسب أبزيان نتأكب زي حساب زي أقولنا نرعام أبت حساب نحر رعيم كاخ أني ناي كلها مكساس ديو ودابة ديو طرنافة ديو خلوكا خلالو حجي إذن ووصيهم تزاربوا السبات سي بقى زحتكم سبسينكم عليهم زحتكم سبسينكم عليهم كتحطوا عليكم كتحطوا عليكم كم جالكم ووصيهم كتزاربوا كلهم وي ووصيهم تزاربوا السبات حزب خحتكم خلالو اوكي نابينا ودابه نابينا طرنافه حصوعنا زلخا كنمص نابيني تطرنافه إلو سمعي كحتكم اللو برو ووصيخا مزراب الحنت علامة يلن ماليتو كوين علامة يلن ماليتي سبي قبلو أي قبلو نابزو ودابة زي نعاخ تبلالك انسب سبي قبلو أي قبلو نابزو من قسق آسي زي نعاخ تبلالك انسب تحرى حساب حيسكا
ووصيخة تزارب نحرهنك نحري بوليتيكينيا أي بوليتيكا مهركا تهزبيلكا ووصيخة تزارب نحرهنك أوكي حسابك سمعنا يتقبلنا يو نابينا من قصاص نابينا ودابئنا خنمص أمو إلكا هزبي نابزا من قصاص زي نابزا ودابة زي نابزا طرنافة زي إلكا تزاربن كتملسن انت زيك إلكا دراما يتزارب زلخا مالتي يجي سمعتي كحطو خلو اللوام زن ووصيام زي حساب زي زواصانا زبلو زن ووصيام بوليتيكا مهركا زبلو قدامي تخحطوا زلوام تا اوكي نابيني تطرنافه خنمص نابيني تمنقصاص كنمص نابيني تودابه كنمص نابي نعو خايلكا تحتنا زلخا نابي نعيلك اخت حتنا زلخيلو سمعك حتت كخل اللو سسناي